हाय फ्रेंड्स, मु संजय आपण को पुणी थे मोर यूट्यूब चैनल को स्वागत करुच्ची। आज आम बुली जिबा मुंडिया हनुमान शैवपीठ जोठारे कि 33 कोटी देवी देवता पूजा पाई आसुचंती, जहा नयागढ़ जिला खंडपड़ा पाखे थिबा मर्दराजपुर ग्राम रे अवस्थित अछि। ताले आसंतु आउ डेरी न करी आमे मर्दराजपुर ग्रामर सेही मंदिर को बुलिवा को जीवा। आपण माने देखि पारुथिबे नयागढ़ रु खंडपड़ा रास्ता रे गला बेले रास्ता केते आकर्षण देखा जाउछि। आपण माने देखि पारुथिबे आमे एबे खंडपड़ा अंचल को आसी जाइछु। खंडपड़ा अंचल छाड़ी आमे मर्दराजपुर ग्राम रे पशि सारीचु। एईटा हेउची सही गाँ जोठी 33 कोटी देवी देवता पूजा पाउछंती। आमे एबे मंदिर रास्ता धरी सारीचु। आपण माने देखि परथिबे एठारे कार्तिक पूर्णिमा यात्रा हेउतला। पहाड़ उपरे आपण माने देखि पारुथिबे सेही मंदिर जोठारे समस्त देवगण पूजा पाउछंती। तो आसंतु आमे मंदिर ऊपर को जीवा। आपण माने देखि पारुथिबे एठी लेखा हेछि श्री मुंडिया हनुमान पीठ मुक्ति क्षेत्र मर्दराजपुर। तो आसंतु मुंडिया ऊपर को जीवा। आपण माने मोर वीडियोटी को शेष पर्यंत देखंतु। मु आपण मानकु गोटे जगार 33 कोटी देवी देवता को दर्शन कराइबी। आपण माने देखि पारुथिबे किछि पहाच ऊपर को आसला परे आमको भगवान श्री हनुमानकर मूर्ति देखा मिलूँ। तांको सामना पटे भगवान राम लक्ष्मण सीता छिड़ा होइतिबा देखा मिलूँ। आमे एबे अधा मुंडिया उपरे पहुँची सारीचु। एठारे मुंडिया उपरे भगवान हनुमान पूजा पाउथबारु एही जगह को मुंडिया हनुमान शैवपीठ बोली कुआ जाय थाए। आपण माने देखि पारुथिबे आरंभरू बाटरे 3 ठाकुर बसचंती। एइठु आग को गले बाम पटे मुंडिया हनुमान रघुनाथ और शिव मंदिर को रास्ता अछि। आमे भगवान मुंडिया हनुमान को दर्शन करिबा। ता आगुरु आसो देखि नबा भगवान शिवंकर गोटे प्रतिमूर्ति जे कि अपस्मा रूपरे छिड़ा होचंती। तार डाहाण पार्श्वरे देखा पाइबा आमे श्री जगन्नाथंको 22 पाहाच। आस 22 पाहाचर नाम जानिबा। गर्व, अहंकार, द्वेष, राग, अज्ञान, निंदा, क्रोध, मिथ्या, घृणा, कपट, पशुता, ईर्षा, अपमाया, हिंसा, लोभ, संचय, पंजीकरण, उत्कंठा, मैथुन, काम और शोक शेषे संभोग भली 22 पाहाच रही अछि। आउ एठू देखा पाइबा देवी देवता मानक प्रतिछवि। से तो यही जगह को देवी देवता मानक शैवपीठ बोली कुहा जाउछि। एठू ऊपर को आहरी अनेक ठाकुर अछंती। आस ऊपर को जीवा आउ तांकर दर्शन करिबा। आपण देखि पारुथिबे माँ विमला तांको पाखकु लगी भगवान राधाकृष्ण। तांको सामना पटे अनेक देवगण बसिथिबार देखा मिलूँ। सेठू टिके बुली को देखिले कालिया ठाकुर तांको सह भाई बलभद्र आउ भौणी सुभद्रा को धरी बसिचंती। केते सुंदर भगवानंकर मनोलोभा दृश्य।
ଦେଖୁଥିଲେ ମନ ବିଭୋର ହୋଇ ଉଠେ। ହେ ପ୍ରଭୁ, ଏଠି ତିନି ଠାକୁରଙ୍କୁ ଲାଗି ପୁଣି ସେ ତିନି ଠାକୁରଙ୍କ ରଘୁନାଥ ବେଶ ଦେଖିବାକୁ ମିଳୁଛି। ଆପଣମାନେ ଦେଖିପାରୁଥିବେ ଯେଉଁ କୁଣ୍ଡଟି ଦେଖାଯାଉଛି ସେହି କୁଣ୍ଡରେ ଦିନେ ରାମସେତୁ ପଥର ଭାସିବାର ଦେଖିବାକୁ ମିଳୁଥିଲା, ଯାହା ଏବେ ଆଉ ନାହିଁ। ଏଇଠୁ ଆଉ କିଛି ବାଟ ଉପରକୁ ଗଲେ ମା ବନଦୁର୍ଗାଙ୍କ ମନ୍ଦିର ଅଛି। ଆସନ୍ତୁ ଉପରକୁ ଯିବା ଆଉ ମା ବନଦୁର୍ଗାଙ୍କ ଦର୍ଶନ କରିବା। ଏହି ମୁଣ୍ଡିଆ ହନୁମାନ ପର୍ବତ ଉପରେ 30 କୋଟି ଟଙ୍କା ଖର୍ଚ୍ଚ ହୋଇ 80 ଗୋଟି ମନ୍ଦିର ନିର୍ମିତ ହୋଇଛି। ଆପଣମାନେ ଦେଖିପାରୁଥିବେ ଲୋକମାନଙ୍କ ଗହଳି ଭିତରେ ମା ଦୁର୍ଗା ଦେଖାଯାଉଛନ୍ତି। ଜୟ ମା ଦୁର୍ଗା। ଆପଣମାନେ ଦେଖିପାରୁଥିବେ ମା ଦୁର୍ଗାଙ୍କ ପାଖରେ ଭଗବାନ ଗଣେଶ, କାର୍ତ୍ତିକ, ମାତା ସରସ୍ୱତୀ ଏବଂ ମାତା ଲକ୍ଷ୍ମୀ ତାଙ୍କ ସହିତ 9 ଗୋଟି ଦେବୀ ଏଇଠାରେ ପୂଜା ପାଉଛନ୍ତି। ଏଇଠୁ ପୁଣି ଭିତରକୁ ଆହୁରି ରାସ୍ତା ଦେଖାଯାଉଛି। ଆସନ୍ତୁ ଭିତରକୁ ଯିବା ଆଉ ଦେଖିବା ଭିତରେ ପୁଣି କ'ଣ ଅଛି। ଏଇଠି ଲେଖାଯାଇଛି ବୈଷ୍ଣୋଦେବୀ ପୀଠକୁ ସୁଡ଼ଙ୍ଗ ପଥ ବୋଲି। ଏହି ସୁଡ଼ଙ୍ଗ ପଥ ଦେଇ ଆମେ ମା ବୈଷ୍ଣୋଦେବୀଙ୍କ ମନ୍ଦିରକୁ ଯିବା। ଆପଣମାନେ ଦେଖୁଥିଲେ ଏହି ସୁଡ଼ଙ୍ଗ ପଥ ବାଟୁ ଆମେ ଭିତରୁ ବାହାରକୁ ଆସିଛୁ ଆଉ ମା ବୈଷ୍ଣୋଦେବୀଙ୍କ ଦର୍ଶନ ପାଇଁ ଆଗକୁ ଯାଉଛୁ। ଜୟ ମା ବୈଷ୍ଣୋଦେବୀ। ତ ଆମେ ସୁଡ଼ଙ୍ଗ ପଥ ଦେଇ ମାଙ୍କ ଦର୍ଶନ କଲୁ। ଆପଣମାନେ ବି ମାଙ୍କ ଦର୍ଶନ କରନ୍ତୁ। ନୟାଗଡ଼ର ପୁରା ଦୃଶ୍ୟ। ଆସ ଏବେ ଆମେ ପର୍ବତର ପୁରା ଉପରକୁ ଯିବା ଆଉ ସମ୍ପୂର୍ଣ୍ଣ ମଦ୍ରାଜପୁର ଗାଁଟିକୁ ଦେଖିବା। ସତରେ ପର୍ବତ ଉପରୁ ଗାଁଟି କେତେ ସୁନ୍ଦର ଦେଖାଯାଉଛି। ପର୍ବତର ଦୃଶ୍ୟ ଆହୁରି ମନକୁ ମନଲୋଭା କରୁଛି। ଆମେ ପର୍ବତ ଉପରକୁ ଆସି ମର୍ଦ୍ଦରାଜପୁର ଗ୍ରାମକୁ ବି ଦେଖିଲେ। ଏବେ ଆସନ୍ତୁ ଯେଉଁ ଭଗବାନଙ୍କ ନାମରେ ଏହି ମୁଣ୍ଡିଆଟି ତିଆରି ହୋଇଛି ସେହି ଭଗବାନ ମାନେ ମୁଣ୍ଡିଆ ହନୁମାନ ତାଙ୍କ ମନ୍ଦିରକୁ ଯିବା ଆଉ ଭଗବାନ ମୁଣ୍ଡିଆ ହନୁମାନଙ୍କ ଦର୍ଶନ କରିବା। ତ ଆମେ ଏବେ ଯେଉଁ ବାଟ ଦେଇ ଉପରକୁ ଯାଇଥିଲେ ସେହି ବାଟ ଦେଇ ପୁଣି ତଳକୁ ଆସି ମୁଣ୍ଡିଆ ହନୁମାନ ମନ୍ଦିରକୁ ଯାଉଛୁ। ଗଲାବେଳେ ଦେଖିବାକୁ ପାଇବା ମା ପାର୍ବତୀ, ମା ସରସ୍ୱତୀ ଆଉ ତାଙ୍କ ପାଖକୁ ଲାଗି ଭଗବାନ ଶନିଶ୍ଚର ଦେବ ଓ ତାଙ୍କ ପାଖକୁ ଲାଗି ଭଗବାନ ଗଣେଶ ଏଠାରେ ପୂଜା ପାଉଛନ୍ତି। ଟିକିଏ ଉପରକୁ ଗଲା ପରେ ଆପଣମାନେ ଦେଖିବାକୁ ପାଇବେ 8 ଗୋଟି ଲିଙ୍ଗ ଭଗବାନ ଶିବଙ୍କର 8ଟି ନାମରେ ପୂଜା ପାଉଛନ୍ତି। ଆମେ ଏବେ ପହଞ୍ଚି ସାରିଛୁ ପୁରା ମୁଣ୍ଡିଆ ଉପରେ ଆଉ ମନ୍ଦିର ପାଖରେ। ତ ପ୍ରଥମେ ଆମେ ଏଠି ଦେଖିବାକୁ ପାଇବା ଭଗବାନ ରାମ, ଲକ୍ଷ୍ମଣ, ସୀତାଙ୍କୁ। ତାଙ୍କ ପାଖକୁ ଲାଗି ସେହି ଭଗବାନ ଅଛନ୍ତି ଯାହାଙ୍କ ନାମରେ ତିଆରି ହୋଇଛି ଏ ବିଶାଳକାୟ ଶୈବପୀଠ। ସେ ହେଉଛନ୍ତି ଭଗବାନ ମୁଣ୍ଡିଆ ହନୁମାନ ଏବଂ ତାଙ୍କ ପାଖକୁ ଲାଗି ପୂଜା ପାଉଛନ୍ତି ବାବା ଲୋକନାଥ। ଏଇଠୁ ପାଖରେ ପୁଣି ଛୋଟ ଛୋଟ ମନ୍ଦିରରେ ଅନେକ ଦେବତା ପୂଜା ପାଉଛନ୍ତି। ମୁଁ ଆପଣଙ୍କୁ ପୁରା ଶୈବପୀଠ ବୁଲେଇ ଦେଖେଇଲି। ଆପଣଙ୍କୁ ମୋର ଭିଡ଼ିଓ କେମିତି ଲାଗିଲା ଲାଇକ୍, ସେୟାର, କମେଣ୍ଟ କରିକି ନିଶ୍ଚୟ ଜଣାଇବେ। ଆଉ ଆପଣମାନେ ଯଦି ମୋ ଭିଡ଼ିଓ ନୂଆ କରି ଦେଖୁଥାନ୍ତି ତାହେଲେ ଏମିତି
नुआ नुआ वीडियो देखिया पई मोर यूट्यूब चैनल को सब्सक्राइब करंतु।